ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଜିତୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଜେବି ସମ୍ବଲପୁରିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଇ ଭିଡ଼ିଓରେ ଆମେ ବରଗଡ଼ ଜିଲ୍ଲା ବିଷୟରେ କିଛି ଜାନମା। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଫ୍ରେଣ୍ଡସ୍, ବରଗଡ଼ ଜିଲ୍ଲା ଓଡ଼ିଶାର ପଶ୍ଚିମ ଭାଗର ଗୁଟେ ବହୁତ ସୁନ୍ଦର ଜିଲ୍ଲା ଏ। 1992 ମସିହା ପହିଲାରୁ ଇଟା ସମ୍ବଲପୁର ଜିଲ୍ଲାର ସବ୍ ଡିଭିଜନ ଥିଲା। ହେଲେ 1 ଏପ୍ରିଲ 1993କେ ବରଗଡ଼ ଜିଲ୍ଲାକେ ସମ୍ବଲପୁରନୁ ଅଲଗେ କରି ଗୁଟେ ନୂଆ ଜିଲ୍ଲା ବନାଗଲା। ବରଗଡ଼ ଜିଲ୍ଲାର ହେଡ଼କ୍ୱାର୍ଟର ବରଗଡ଼ ଟାଉନ୍ ଏ, ଯେନ୍ଟାକି ନ୍ୟାସନାଲ୍ ହାଇୱେ 6ର ପାଖେ ରହିଛେ। ବରଗଡ଼ ଜିଲ୍ଲା ଭୁବନେଶ୍ୱର ସହରଠାରୁ 370 କିଲୋମିଟର ଦୂରେ ରହିଛେ। ବରଗଡ଼ ଜିଲ୍ଲାନୁ ଭଲ୍ ରାସ୍ତା ଆଉ ରେଲର ବି ସୁବିଧା ରହିଛେ। ବରଗଡ଼ ଜିଲ୍ଲାର ଟୋଟାଲ ଏରିଆ। ବରଗଡ଼ ଜିଲ୍ଲାର ଟୋଟାଲ ଏରିଆ 5837 ସ୍କୋୟାର କିଲୋମିଟର ରହିଛେ। ସେ ଭିତରୁ 269.33 ସ୍କୋୟାର କିଲୋମିଟର ଜାଗା ଜଙ୍ଗଲ ଆଉ ପାହାଡ଼କେ ଘେରି ହେଇକରି ରହିଛେ। ବରଗଡ଼ ଜିଲ୍ଲାନୁ ଦୁଇଟା ସବ୍ ଡିଭିଜନ, 12ଟା ତହସିଲ, 12ଟା ବ୍ଲକ, ଗୁଟେ ମ୍ୟୁନିସିପାଲିଟି, 248ଟା ଗ୍ରାମ ପଞ୍ଚାୟତ ଆଉ 1208ଟା ଗାଁ ରହିଛେ। ବରଗଡ଼ ଜିଲ୍ଲାର ପୂର୍ବ ଆଡ଼େ ସମ୍ବଲପୁର ଜିଲ୍ଲା, ପଶ୍ଚିମ ଆଡ଼େ ଛତିଶଗଡ଼ର ମହାସମୁନ୍ଦ ଜିଲ୍ଲା, ଉତ୍ତର ଆଡ଼େ ଛତିଶଗଡ଼ର ରାୟଗଡ଼ ଜିଲ୍ଲା ଆଉ ଝାରସୁଗୁଡ଼ା ଜିଲ୍ଲା, ଦକ୍ଷିଣ ଆଡ଼େ ବଲାଙ୍ଗୀର ଜିଲ୍ଲା ଆଉ ସୋନପୁର ଜିଲ୍ଲା ରହିଛେ। ବରଗଡ଼ ଜିଲ୍ଲାର ପପୁଲେସନ୍। 2011ର ଜନଗଣନା ହିସାବେ ବରଗଡ଼ ଜିଲ୍ଲାର ଟୋଟାଲ ଜନସଂଖ୍ୟା 14,81,255 ରହିଛେ, ଯେନ୍ଥିରେ କି ପୁରୁଷମାନଙ୍କର ସଂଖ୍ୟା 7,49,161 ଆଉ ମହିଳାମାନଙ୍କର ସଂଖ୍ୟା 7,32,094 ରହିଛେ। ଫ୍ରେଣ୍ଡସ୍, ବରଗଡ଼ ଜିଲ୍ଲାର ଲିଟରେସି ରେଟ୍ 66.42 ରହିଛେ। ବରଗଡ଼ ଜିଲ୍ଲାର ପ୍ରମୁଖ ଶିକ୍ଷାନୁଷ୍ଠାନ। ବରଗଡ଼ ଜିଲ୍ଲାର କିଛି ପ୍ରମୁଖ ଶିକ୍ଷାନୁଷ୍ଠାନରେ ବରଗଡ଼ women's college, Bargarh law college, Barpali college, ବିକାଶ degree college, panchayat college Bargarh, Bijepur degree college, ଅଞ୍ଚଳ କଲେଜ ପଦମପୁର, ଘାଁସ କଲେଜ। ବରଗଡ଼ ଜିଲ୍ଲାର କଲଚର। ବରଗଡ଼ ଜିଲ୍ଲାନୁ ମନା ଯାଉଥିବା କିଛି ପ୍ରମୁଖ ପର୍ବପର୍ବାଣୀ ହେଉଛେ ନୂଆଖାଇ, ଧନୁଯାତ୍ରା, ମହାଶିବରାତ୍ରି, ବୈଶାଖ ମେଲା, ଶୀତଳ ଷଷ୍ଠୀ, ବିଶ୍ୱକର୍ମା ପୂଜା, ବାଲିଯାତ୍ରା, ଜୁଗାର ଯାତ୍ରା, ଲକ୍ଷ୍ମୀ ପୂଜା, ଅନ୍ତ ପୂଜା, ଫାଲ୍ଗୁନ ମେଲା। ବରଗଡ଼ ଜିଲ୍ଲାର କିଛି ଦର୍ଶନୀୟ ଜାଗା: ବୌଦ୍ଧ ବିହାର ଗନିଆପାଲି, ପାପଙ୍ଗା ପାହାଡ଼, ନୃସିଂହନାଥ ମନ୍ଦିର, ଡେବରିଗଡ଼, ପଥରାସିନୀ ମନ୍ଦିର ଅର୍ଜୁଣ୍ଡା, ଗିରି ଗୋବର୍ଦ୍ଧନ ପାହାଡ଼, ସଂକ୍ରୀଡ଼ା ବିନ୍ଧ୍ୟବାସିନୀ ମନ୍ଦିର, ବସାଇକେଲା ଗଡ଼, ଅଷ୍ଟଶମ୍ଭୁ ମନ୍ଦିର, ଏସବୁ ରହିଛି। ତ ଫ୍ରେଣ୍ଡସ୍, ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗଲା ତ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ଜୁହାର।